ମଧ୍ୟରେ ସବୁ ସମାନ। ବସିଛନ୍। ଆଜ୍ଞା ଆଜି ପଚରେଇଛନ୍। କାଁ ବୋଲି? କାଲି ମୁଇଁ ଶିବ ପୁରାଣରୁ ପଚରାଲି, ମୋର୍ ସାଙ୍ଗେ ତମେ ଝଗଡ଼ା ଲାଗଲ। ହଁ। କଲ କଲ ହେଲ। ହଁ। କେନ୍ ଗୁଟେ ଗୁ ଖା ବୋଇଲେ ଖାବ କେଁ ବଏଲ? କେନ୍ ଗୁଟେ ଉଚକି ହବ ବୋଇଲେ ଉଚକି ହବ କେଁ ବଏଲ? ହଏ। ବଏଲ କି ନାଇଁ? ହଏ ଗୋ। ହଁ? ଦେବୀ ସାଲେ। ହଁ। ଆଜ୍ଞା ପଚରେଇଛନ୍। ହଏ। ମୁଇଁ ଚିହ୍ନା ନାଇଁ କି ଜନା ନାଇଁ। ହଁ। ଯେ ମୟୂର କେନୁ ପାଇଥିଲ, ମୟୂର ଜନ୍ମ କେନୁ ହେଇଥିଲା, ଆର୍ ମୟୂର ଚନ୍ଦ୍ରିକା ତମକେ କିଏ ଦେଇଥିଲେ ବୋଲି ପଚରେଇଛନ୍। ପଚରେଇଛନ୍। ଯେ ଦୂତିକା ବଏଲେ ବ୍ରଜ କହ୍ନେଇ ମୟୂର ଚନ୍ଦ୍ରିକା ପାଇଲ କାହିଁ? କାହିଁ? ଇ ମୟୂର ଶୃଙ୍ଗାର କିମ୍ପା ନୋହିଲା? ହଁ, ହଁ। ଏ କଥା କହିବ ନନ୍ଦର ବଳା ତ ତାହା ତ ଶୁଣିବି ମୁହିଁ। କିଏ ଶାପେ ଦେଲା କହ ଚକାଡୋଳା। ହଁ, ହଁ। କେଉଁ ପୁରାଣରେ ଅଛି ନନ୍ଦ ବତ୍ସେ, ଏ ପଦ କିଏ ଲେଖିଛି? ହଁ। ଯେ ପ୍ରକୃତରେ ମୟୂର ଶୃଙ୍ଗାର କାହିଁକି ନାଇଁ ହେଲା? ନାଇଁ ହେଲା। ଆର୍ କେନ୍ତା କରି ପିଲା ଛୁଆ ପାଉଛନ୍? ଆର୍ ସେ ମୟୂର କେନୁ ଜନ୍ମ ହେଇଥିଲେ ବାବୁ? ହଁ। ଆର୍ ମୟୂରରେ ଯେନ୍ ସପ୍ତ ରଙ୍ଗ ଯେନ୍ ଅଛେ, ହଁ। ସେ ସପ୍ତ ରଙ୍ଗ କିଏ କିଏ? କିଏ କିଏ? ଆର୍ ଗୁଟେ କଥା। ଯେନ୍ କଥା ପଚରେଇ ଦେଲେ କେ ଆର୍ ତମେ ବଢ଼େଇ ନଉଛ ଯେ। ଏ ବୁଆ, ମୁଇଁ ତ ଅଗ୍ନି ଘି ଡାଲବାର ମାହିଜି। ହଁ। କେନ୍ ଗୁଟେ ଠିକେ କଥା ପଚରେଇଛ। କେନ୍ ଗୁଟେ ଯଦି ଠେସରେ ବୋଲେ ମୁଇଁ ବି ଆର୍ ଦୁଇ ବିଧା ଦେବାର ଲୋ। ହଁ। ମାମୁ। ହଏ, ହଏ, ହଏ। ଯେ ସେ ପୁରାଣ ଯେନ୍ ଲେଖିଛେ, ହଁ। ସେ ଗୁରୁ ନା କହେବ, ହଁ। ଆର୍ କେନ୍ ପୁରାଣ କେତେ ପୃଷ୍ଠା କେତେ ଅଧ୍ୟାୟ, ଇଟା କହେବ ତ ଭଲ୍ କଥା ବୁଆ, ମୁଇଁ ନାଇଁ ପଚରାବା। ସେ ଆଜ୍ଞା ପଚରେଇଛନ୍। ହଁ, ଦେ। ଏ ଡ୍ରେସ ଖୁଲା କଥା ଫେର୍ କହେସ। ଫେର୍ ଡ୍ରେସ ଖୁଲା କଥା କହୁଛ। ଯାହା ବି ହଉ। ଯାହା ବି ହଉ। ହେଲା। ଆଜ୍ଞା ଯେନ୍ଟା ପଚରେଇଛନ୍। ଆଗ ତୁ ଜାନ ବଏଲେ ବ୍ରଜ କହ୍ନେଇ ମୟୂର ଚନ୍ଦ୍ରିକା ପାଇଲ କାହିଁ? କାହିଁ? ଆଗ ମୟୂର ଶୃଙ୍ଗାର କିମ୍ପା ନୋହିଲା? ଏ କଥା କହିବ ନନ୍ଦର ବଳା ତ ତାହା ତ ଶୁଣିବି ମୁହିଁ। ଆଗ କିଏ ଶାପେ ଦେଲା କହ ଚକାଡୋଳା। ଡୋଳା। କେଉଁ ପୁରାଣରେ ଅଛି ନନ୍ଦ ବତ୍ସେ, ଏ ପଦ କିଏ ଲେଖିଛି? ଆଗ କେତେ ଦିନ କେତେ ରାତି ବସି କରିଲେ ରଞ୍ଚନ? ଆଗ କେତେ ଦିନ କେତେ ରାତି କରିଲେ ବସି ରଞ୍ଚନ? ଆଚ୍ଛା। ଆଗ କେଉଁ ଯୋଗ କେଉଁ ନକ୍ଷତ୍ର ତିଥି? ହଁ, ହଁ। ଏ କଥା କହବ ହନ ନାରାୟଣ, ଶୁଣିବେ ପଣ୍ଡିତ ଜନ। ସେ ପଦ ଯେନ୍ ଲେଖିଥିଲେ, କାଁ ତିଥି, କାଁ ଲଗ୍ନ, କେନ୍ ଜାଗାରେ କେତେ ଦିନ କେତେ ରାତ ଧରି ତାର ମାନେ ସେ ଗୁରୁ ଲେଖିଥିଲେ। ଆଚ୍ଛା। ଇଟା ଟିକେ ରୋଜେ ପଚରେଇ ଦେଲେ ଯେ ଲମା ଲମଉଛ। ଇଟା କେ ଜାନି? ତମରଟା ଦୁହୁଲୁଛେ, ଇଟା ଚମଡ଼ା ଟୁଣ ବୋଲି କରି ଦୁହୁଲୁଛେ। ମୋର୍ ଥୁତନା କେତେ ଏକର ସେ ଯଦି କାଗଜ ପତର ହେତା, ହଁ। ପର ପାର ଭର ଭାର ଚିରି ହେତା। ଯେ ମୋର୍ ଥୁତନା କେତେ ଏକର ଅଛେ, ଜାନିଛୁ କେ ବୁଆ? କେତେ ଏକର ଅଛେ? ମୋର୍ ଥୁତନା ପ୍ରକୃତରେ 6 ଏକର 65 ଡିସମିଲ ଅଛେ। ଯେ 1 ଏକର ଦିଅନି ଯେ ଆମର୍ ଢୁଲିଆକେ। କାଁ କରବା? ତମର ଥୁତନା ତି ଲେଟରିଂ ବନାବା। ଗଜଲକ୍ଷ୍ମୀ ପୂଜା ଚାଲିଛେ। ହଁ। ଦର୍ଶକ ମାନେ ବହୁତ ଭିଡ଼ ଅଛନ୍। ହଁ। ଗୁଟେ ଜିନିଷ ଲାଗି ବହୁତ ଅସୁବିଧା ହଉଛେ। କାଁ ଜିନିଷ କହ ତ ବୁଆ? ଲାଟ୍ରିନ୍ ଲାଗି ଅସୁବିଧା ହଉଛେ ଯେ ତୁମର ଥୁତନା ନ ପୁରା ଲାଟ୍ରିନ୍ ବନା। 1 ଏକର ଦିଅ। ବାର ବୁଆ ଦିନେ ଥୁତନା ମାନେ ଏକର ଏକର ଥିସି ବୁଆ ଦେଖିଛ? ତୁମେ ତ କହେଲ ଗୋ। ତୁମେ ତ କହେଲ। ଇଟା କୁଇ ବାହଲର ଭକୁଆ ନାଇଁ କେ ଇଟା? କେ? ହଏ। ରେ ଢୁଲିଆ, ତୋକେ ଲାଜ ସରମ ନାଇଁ। ଷଣ୍ଢ ପିଲାକେ ହେନ୍ତା ବୋଲଛୁ କେ? ତୁଇ ଷଣ୍ଢ କେ? କିଏ? ତୋର ଏନ୍ତା ଷଣ୍ଢ କେ ଗୋ ମା ସେ ମହାଦେବିଆ ବୁଲଉଥିଲା କାଲି। କିଏ? ରୁ, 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 ବଡ଼ ବଡ଼ ଘର ଯିବୁ ରେ ଷଣ୍ଢ, ବଡ଼ ବଡ଼ ଘର ଯିବୁ ରେ ଷଣ୍ଢ ବୋଲୁତେ। ଏଡ଼କି ଧୁଆଁ ଲଗେଇଥିଲା, ନାକେ କାନେ ଭେଦିଥିଲା, ଏଟା ସୋର କର। ଷଣ୍ଢ ପରେ ଇଟା। କିଏ? ଇ ଷଣ୍ଢ କେ ମା ବଜାର ତି ଭେଜା ବେଗନ ଲବଡ଼ଉଥିଲେ ଷଣ୍ଢ। ତୁମେ କାଇଁ ଜାନ? ଷଣ୍ଢ। ଆଗ ଶ୍ରୀକୃଷ୍ଣ ବଇଲା ଶୁଣ କିଶୋରୀ, ମୋର ଜନମ ହେଲା କିପରି? ଆଗ ସତ୍ୟ ଯୁଗେ ଦାନବ ରୂପ ମରାସୁର। ହଁ। ଆଗ ବାରମ୍ବାର ସର୍ଗେ କଲା ସେ ଜୁର ଗୋ, ଦେଖି ଦେବତା ମାନେ ଭୟ କଲେ। ଭୟ କଲେ। ଇଟା କେନ୍ ଯୁଗର କଥା? ସତ୍ୟ ଯୁଗର କଥା କହୁଛେଁ। ଆଦ୍ୟ ସତ୍ୟ ଯୁଗେ। ଆଦ୍ୟ ସତ୍ୟ ଯୁଗର କଥା। ଆଚ୍ଛା, ଆଚ୍ଛା। ଆଗ ଶ୍ରୀକୃଷ୍ଣ ବଇଲେ ଶୁଣ କିଶୋରୀ, ମୟୂର ଜନମ ହେଲା କିପରି? ବାସ୍, ବାସ୍। ଆଗ ସତ୍ୟ ଯୁଗେ ଦାନବ ମରାସୁର। ଆଗ ବାରମ୍ବାର ସର୍ଗେ କଲା ସେ ଜୁର ଗୋ, ଦେଖି ଦେବତା ମାନେ ଭୟ କଲେ। ଭୟ କଲେ। ଇ ମେରୁ ପାହାଡ଼ରେ ଯଜ୍ଞ ଆରମ୍ଭିଲେ। ଆଚ୍ଛା, ଆଚ୍ଛା। ଗୁରୁକୁ କଲେ ପ୍ରଚାର ମରାସୁର, ଶୁକ୍ରଟି ଦେଲା ଉତ୍ତର। ଶୁକ୍ରଟି ଦେଲା ଉତ୍ତର ମରାସୁର, ଶୁକ୍ରଟି ଦେଲା ଉତ୍ତର। ଯେନ୍ ମରାସୁର ବୋଲି ଜଣେ ଅସୁର ଥିଲେ, ହଁ ଗୋ ବାବୁ। ସେ ମେରୁ ପାହାଡ଼ରେ ଯଜ୍ଞ ଆରମ୍ଭ କଲେ। ଯଜ୍ଞ ଆରମ୍ଭ କଲେ ଯେ ଦେବତା ଗଣ ମାନକେ ସବକୁ ମାରବା ଲାଗି। ତ ଯେତେବେଲେ ଯଜ୍ଞଟା ଆରମ୍ଭ କରିଛନ୍, ତାପରେ କାଣା ହେଇଛେ? ହଁ ଗୋ ବାବୁ। ଆଗୋ ଗୁରୁ ଠାରୁ ଶୁଣି ସେ ମରାସୁର କୋପରେ ଧାଇଲା ମେରୁ ଉପର। ଦେଖି ଦେବତା ମାନେ ଭୟ କଲେ। କଲେ। ଇ ନାନା ରୂପ ଧରି ସେହି ଲୁଚିଲେ ଗୋ, ଶୁଣ ଆଗୋ ଚାନ୍ଦ ମୁହିଁ। ଆଚ୍ଛା, ଆଚ୍ଛା। ଇ ମରୁତ ଯେ ମୃଗ କାକ ହେଲା ଯମ। ଇ ହଂସ ହୋଇଲା ବରୁଣ ରାଜ ବୋଲା। ଇନ୍ଦ୍ର ମୟୂର ହୋଇଲା। ଇନ୍ଦ୍ର ମୟୂର ହୋଇଲା ରାଜ ବୋଲା ଗୋ। ଇନ୍ଦ୍ର ମୟୂର ହୋଇଲା। ଏନ୍ତା କରି ସେମାନେ ଯେନ୍ ରୂପ ମାନେ ଧାରଣ କରିନେଲେ। ଆଚ୍ଛା, ଆଚ୍ଛା। ତ ମୟୂର ଚନ୍ଦ୍ରିକା କିଏ ଦେଇଥିଲେ ବଏଲ? କିଏ ଦେଇଥିଲେ? ଆଗୋ ଶ୍ରୀକୃଷ୍ଣ ବୋଇଲା ଶୁଣ ରେ ସହି, ମୟୂର ଚନ୍ଦ୍ରିକା ଦେଉଛି କହି। ଆଗୋ ସତ୍ୟ ଯୁଗେ ବ୍ରହ୍ମା ମନରେ ଭାବି। ଆଚ୍ଛା, ଆଚ୍ଛା। ଇ ଲକ୍ଷ୍ମୀଙ୍କୁ କହିଲେ ପାଶକୁ ଡାକି, ବୋଇଲେ ଶୁଣ ଆଗୋ ଗଙ୍ଗାର ଝିଅ। ଝିଅ। ଇ ତୁମ ଲାଗି ବିଷ୍ଣୁ ଦେଲୁ ଗୋ ନିଅ। ନିଅ। ଇ ବ୍ରହ୍ମାଙ୍କ ବଚନ ଶୁଣି ବୋଇଲେ ଶୁଣ ହେ ଦେବ ସ୍ୱାମୀ। ସ୍ୱାମୀ। ଇ ଯୁଗ ଯୁଗାନ୍ତର ପାଇଲେ ଯାଇ କିପରି କୃଷ୍ଣକୁ ଚିହ୍ନିବି ମୁହିଁ ସଜନୀ ଗୋ। କୃଷ୍ଣକୁ ଚିହ୍ନିବି ମୁହିଁ। ଦିନେ ବ୍ରହ୍ମାକେ ପଚରୁଛନ୍ ଲକ୍ଷ୍ମୀ। କାଁ ବୋଇଲେ? ଯେ ଗୋଲକପୁର ନେ ତ ଲକ୍ଷ ଲକ୍ଷ ବିଷ୍ଣୁ ବାସ କରୁଛନ୍। ହଁ, ହଁ। ହେଲେ କେନ୍ଟା ଅରିଜିନାଲ ବିଷ୍ଣୁ ବୋଲି ମୁଇଁ ଚିହ୍ନି ନି ପାରୁଛେ ପ୍ରଭୁ ବୋଇଲେ। ଆଚ୍ଛା, ଆଚ୍ଛା। ତ ବ୍ରହ୍ମା କାଁ ବୋଲି କରି ଉତ୍ତର ଦଉଛନ୍? କାଁ ବୋଲି କରି? ତ ବ୍ରହ୍ମାକେ ପଚରାଲେ, ଇ ଗୋଲକପୁର ନେ ତ ଲକ୍ଷ ଲକ୍ଷ ବିଷ୍ଣୁ ମାନେ ରାହାସ କରୁଛନ୍। କରୁଛନ୍। ତ ଗୋଲକପୁର ନେ ଲକ୍ଷ ଲକ୍ଷ ବିଷ୍ଣୁ ମାନେ ରାହାସ କରୁଛନ୍। ଆଚ୍ଛା, ଆଚ୍ଛା। ହେଲେ କେନ୍ଟା ଅରିଜିନାଲ ବିଷ୍ଣୁ ବୋଲି କରି ଚିହ୍ନି ନି ପାରୁଛେ ପ୍ରଭୁ ବୋଇଲେ ବ୍ରହ୍ମାକେ। ଆଚ୍ଛା। ତ ବ୍ରହ୍ମାକେ ଲକ୍ଷ୍ମୀ ଯେତେବେଲେ କହେଲେ, କାଁ ବୋଇଲେ? ଆଗୋ ବ୍ରହ୍ମା ବୋଇଲେ କହୁଛି ଶୁଣ ତୁମ, ଧଳା ବର୍ଣ୍ଣ ଦିଅ ବହନ। ବହନ। ଇ କଳା ବର୍ଣ୍ଣ କୃଷ୍ଣ ଅଟନ୍ତି ପୁଣ। ଆଚ୍ଛା, ଆଚ୍ଛା। ଆଗୋ କଳା ଧଳା ବୋଲିବେନି ଅକ୍ଷର। ଆହା। ରାଧା ନାମ ଲେଖା ଥିବ ତହିଁର। ତହିଁର। ଇ ଯୁଗ ଯୁଗାନ୍ତରେ ମୟୂର ଚୂଳ ସଦା ଶ୍ରୀକୃଷ୍ଣଙ୍କ ଶିରରେ ଥିବ। ଥିବ। ଇ କାର୍ତ୍ତିକେଶ୍ୱରଙ୍କ ବାହନ ହେବ। ହେବ। ଗୋଲକପୁରରେ ରାସ କରିବାରେ। ଆଚ୍ଛା। ବୁଝ ହେଲେ ଲକ୍ଷ୍ମୀ ଖୁଚିଥିଲେ ମୋର ଶିରେ। ଏଟା ବ୍ରହ୍ମା କହିଥିଲେ, ହଁ, ହଁ। ଯେ ତୁମର ଧଲା ବର୍ଣ୍ଣ ଦିଅ। ଆଚ୍ଛା। କଲା ବର୍ଣ୍ଣ ତ କୃଷ୍ଣ ଅଛନ୍, ହଁ। ତୁମେ ନିଅ ଆର୍ ମିକ୍ସ କର। ହଁ, ହଁ। ବୁଝଲେ? ଆଚ୍ଛା। ଆର୍ ଯେତେବେଲେ ଲକ୍ଷ୍ମୀକେ କହିଥିଲେ, ହଁ, ହଁ। ସେ ଲକ୍ଷ୍ମୀ କେନ୍ଟା ଅରିଜିନାଲ ବିଷ୍ଣୁ ବୋଲି ସେମାନେ ଚିହ୍ନବାର୍ ଲାଗି ହଁ, ହଁ। କୃଷ୍ଣଙ୍କ ମୟୂର ଟିକଟା, ଆଚ୍ଛା। ଦେଇଥିଲେ। ଆର୍ ଇ ରତି କ୍ରୀଡ଼ା କାହିଁକି ନାଇଁ ହୁଏ ମୟୂର ମାନଙ୍କର? ଆଚ୍ଛା, ଆଚ୍ଛା। ଆର୍ ସେମାନେ ମୟୂର ମାନଙ୍କର ତ ରତି କ୍ରୀଡ଼ା ନାଇଁ ହୁଏ। ହଁ। ବୋଇଲେ କେନ୍ତା କରି ପିଲା ଛୁଆ ପାଉଛନ୍? ତାପରେ, ହଁ, ହଁ। ଆଜ୍ଞା। ସେ ପ୍ରଦୀପ ତାଣ୍ଡି ଆଜ୍ଞା। ହଁ, ହଁ। ଆଚ୍ଛା, ଆଚ୍ଛା। ଆର୍ ସେ ଆମର ସେ ଶିଶୁ ବାଲକ ଜଣେ। ଆଚ୍ଛା, ଆଚ୍ଛା। ସେମାନେ କୃଷ୍ଣ କଳାରେ କେତେ ଗୋଟେ ଭାରତ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବା। ହରି ବୋଲ। ଏହିପରି ହରିନାମରେ ଭକ୍ତି ଥାନ୍ତୁ ବୋଲାନ୍ ଦେଖବା। ହରି ହରି ବୋଲ। ତାଙ୍କ ଚଲା ପଥରେ ପୁଷ୍ପ ବୃଷ୍ଟି ହୋ ବୋଲାନ୍ ଦେଖବା। ହରି ବୋଲ, ହରି ବୋଲ। ତ ମୟୂର ମାନେ ତ ରତି କ୍ରୀଡ଼ା ନି କରନ୍। ନି କରନ୍। କେନ୍ତା କରି ସେମାନେ ପିଲା ଛୁଆ ସେମାନେ ତାଙ୍କର କେନ୍ତା କରି ବଂଶ ବିସ୍ତାର ହେଲା? ବଂଶ ବିସ୍ତାର ହେଲା। ଆଚ୍ଛା, ଆଚ୍ଛା। ଆଗୋ ତ୍ରେତୟା ଯୁଗରେ ରାମ ଅବତାର ସୀତାକୁ ହରାଇ ବନେ ବୁଲୁଥିଲେ। ବୁଲୁଥିଲେ। ଇ ତ୍ରେତୟା ଯୁଗରେ ରାମ ଅବତାର ସୀତାକୁ ହରାଇ ବନେ ବୁଲୁଥିଲେ। ଥିଲେ। ଇ ମୟୂର ମୟୂରୀ କ୍ରୀଡ଼ା କରୁଥିଲେ। ଥିଲେ। ଆଗୋ ମୟୂର ମୟୂରୀ କ୍ରୀଡ଼ା କରୁଥିଲେ। କେବତ କେବତ ପିଲା। ରାମଚନ୍ଦ୍ର ଦେଖା ଦେଲେ ଗୋ ସଜନୀ। ରାମଚନ୍ଦ୍ର ଦେଖା ଦେଲେ, ରାମଚନ୍ଦ୍ର ଦେଖା ଦେଲେ ଗୋ। ରାମଚନ୍ଦ୍ର ଦେଖା ଦେଲେ। ତ୍ରେତୟା ଯୁଗେ ରାମ, ଲକ୍ଷ୍ମଣ ଏବଂ ସୀତା। ଆଚ୍ଛା, ଆଚ୍ଛା। ସେମାନେ ବନବାସ ଗଲେ। ଯାଇଥିଲେ। ବାପା ଦଶରଥର କଥାକେ ମାନିକରି, ହଁ, ହଁ। ସେମାନେ ବନବାସ ଗଲେ। ଆଚ୍ଛା, ଆଚ୍ଛା। ଯେତେବେଲେ ସୀତାକେ ରାବଣ ଚୁରେଇ ନେଲା, ହଁ, ହଁ। ଚୁରେଇ ନେଲେ ଯେ ରାମ ଆର ଲକ୍ଷ୍ମଣ କରି ଖୋଜୁଛନ୍ ଏଟା ସୀତାକେ। ଆଚ୍ଛା, ଆଚ୍ଛା। ସୀତାକେ ଖୋଜୁଛନ୍ ଯେ ସୀତାର ସନ୍ଦେଶଟା ନାଇଁ ପାଉଛନ୍। ନାଇଁ ପାଇଲେ। ସୀତାର ସନ୍ଦେଶଟା ଯେନ୍ତା ନାଇଁ ପାଇଲେ, ହଁ, ହଁ। ଯେ ଏରା ମୟୂର ଆର ମାଇ ମୟୂର କରି, ହଁ, ହଁ। ସେମାନଙ୍କର ତାଙ୍କର ରତି ଶୃଙ୍ଗାରଟା ଚାଲୁଥାଏ। ତାର ମାନେ ଦିନ ବେଲା। ପହେଲେ ରତି ଶୃଙ୍ଗାରଟା ଚାଲୁଥାଏ ଦିନ ବେଲାର କଥା। ଆଚ୍ଛା, ଆଚ୍ଛା। ତ ଦିନ ବେଲାର କଥା ଯେ ରତି ଶୃଙ୍ଗାର ଯେତେବେଲେ ଚାଲୁଥାଏ, ହଁ, ହଁ। ରାମଚନ୍ଦ୍ର ଦେଖିଲେ, ହଁ। ଯେ ଇନ ତ ମୟୂର ଦୁଇଟା ଅଛନ୍। ଅଛନ୍। ଇମାନକେ ହେଲେ ପଚରେ ଦେଖସି, ହଁ। ଯେ ମୋର୍ ସୀତାର ସନ୍ଦେଶଟା କହେବେ ବଏଲେ। କହେବେ। ତ ତାପରେ ରାମଚନ୍ଦ୍ର ପଚରୁଛନ୍। ହଁ, ହଁ। ଆଗୋ ମୟୂରକୁ ପୁଛା କରନ୍ତି ଶ୍ରୀରାମ, ଶୁଣ ମୟୂର ମୟୂରୀ। ଆଗୋ ସୀତାକୁ ଯେ ମୋର କିଏ ହରି ନେଲା, ଦେଖିଅଛ କି ବିଚାରି? ଆଚ୍ଛା। ତ ବଏଲେ, ହଁ। ହେ ମୟୂର ଆର ମୟୂରୀ, ଆଚ୍ଛା। ମୋର୍ ସୀତାକେ କିଏ ଚୁରେଇ ନେଇଛେ? ହଁ। ଯେ ମତେ ଟିକେ କହିଦିଅ ବଏଲେ। କହିଦିଅ ବଏଲେ। ଆଗୋ ମୟୂରକୁ ପୁଛା କରନ୍ତି ଶ୍ରୀରାମ, ଶୁଣ ମୟୂର ମୟୂରୀ। ଆଚ୍ଛା, ଆଚ୍ଛା। ଇ ସୀତାକୁ ଯେ ମୋର କିଏ ହରି ନେଲା, ଦେଖିଅଛ କି ବିଚାରି? ଆଚ୍ଛା, ଆଚ୍ଛା। ଆଗୋ ରାମଙ୍କ ବଚନ ନ ଶୁଣି ମୟୂରୀ କ୍ରୋଧେ ବୋଇଲେ ଶ୍ରୀରାମ। ରାମ। ଯେତେବେଲେ ରାମର କଥା, ଏମାନେ ତ ମାୟା ଭୋଳରେ ପଡ଼ିଛନ୍। ଚାଲିଛେ। ମାୟା ଭୋଳରେ ଯେତେବେଲେ ପଡ଼ିଛନ୍, ହଁ। ତ ରାମର କଥାକେ ଆର୍ ନାଇଁ ଶୁନବା। ନାଇଁ ଶୁନବା ନ। ନାଇଁ ଶୁନଲେ ଯେତେବେଲେ, ହଁ। ତ ରାମଚନ୍ଦ୍ର କ୍ରୋଧ, କ୍ରୋଧ ବଏଲେ କାଣା? ରାଗ ଜର୍ଜରିତ ହେଲେ। ବଏଲେ ରାଗ ଜର ଜର ହେଲେ। ହଁ, ହଁ। ବଏଲେ ରିସ୍ମି ହେଲେ। ହେଲେ। ରିସ୍ମି ହେଲେ ଆର୍ କାଁ ବୋଲୁଛନ୍? କାଁ ବୋଇଲେ? ଆଗୋ କ୍ରୋଧେ ବୋଇଲେ ଶ୍ରୀରାମ। ରାମ। ଆଗୋ ଯେବେ ତୁମ କ୍ରୀଡ଼ା କୌତୁକ ହେବ, ମୂର୍ଦ୍ଧନା ଫାଟି ମରିବ ଜାଣ। ଆଚ୍ଛା। ସେମାନକେ ଅଭିଶାପ ଦେଲେ। ହଁ, ହଁ। ତମର ଯଦି ଇ ରତି ଶୃଙ୍ଗାରଟା ସଫଲ ହେଇଯାଏ କିମ୍ବା ସକ୍ସେସ ହେଇଯିବା, ହଁ, ହଁ। ବଏଲେ ତମେ ହୃଦ ଫାଟି କରି ମରିଯିବ ବୋଲି। ଆଚ୍ଛା, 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 ଆଚ୍ଛା। ହୃଦ ଫାଟି କରି ମରିଯିବ ବୋଲି କରି ଯେତେବେଲେ ଅଭିଶାପ ଦେଲେ, ଦେଲେ। ରାମଚନ୍ଦ୍ର ଯେତେବେଲେ ଅଭିଶାପ ଦେଲେ, ହଁ। ତ ହୃଦ ଫାଟି କରି ମରିଯିବ ବଏଲେ। ଆଚ୍ଛା। ଆଗୋ କ୍ରୋଧେ ବୋଇଲେ ଶ୍ରୀରାମ। ରାମ। ଏ ଯେବେ ତୁମ କ୍ରୀଡ଼ା କୌତୁକ ହେବ, ମୂର୍ଦ୍ଧନା ଫାଟି ମରିବ ଜାଣ। ଆଚ୍ଛା, ଆଚ୍ଛା। ତ ମାଇ ମୟୂର କାଁ ବୋଲୁଛନ୍? କାଁ ବୋଇଲେ? ହେ ବନବାସୀ, ହଁ। ତୁମେ ଆମକୁ ଏଡ଼େ ବଡ଼ ଅଭିଶାପଟେ କାଏଁଥିର୍ ଲାଗି ଦଉଛ? ଦେଲ। ଆମେ ତ ନିଜର ସନ୍ତାନ ଲାଗି ରତି ଶୃଙ୍ଗାରଟା କରୁଛୁ। ହଁ, ହଁ। ଆମକୁ ଏଡ଼େ ବଡ଼ ଅଭିଶାପ ଦେବ ଯେ, ହଁ, ହଁ। ଆମେ କେନ୍ତା କରି ଆମର ପିଲା ଛୁଆ ପାଇମୁ? ଆମର ସଂସାରଟା, ଆମର ସଂସାରଟା କେନ୍ତା କରି ବଢ଼ବା? ଆଗକେ ବଢ଼ବା। ଆର୍ ଆମର ସନ୍ତାନଟା କେନ୍ତା କରି ହେବା? ହଁ। ଆମର ବଂଶ ନାଇଁ ହେଲେ ନାଶ ହେଇଯିବା ବଏଲେ। ନା, ଆଚ୍ଛା। ନାଶ ହେଇଯିବା ବୋଲି ଯେତେବେଲେ କହୁଛନ୍, ଆଗୋ କ୍ରୋଧେ ବୋଇଲେ ଶ୍ରୀରାମ, ଏ ଯେବେ ତୁମ କ୍ରୀଡ଼ା କୌତୁକ ହେବ, ମୂର୍ଦ୍ଧନା ଫାଟି ମରିବ ଜାଣ। ହଁ, ହଁ। ମୟୂରୀ ରେ, ତୁ ତ ଖାଇବୁ ବ୍ରହ୍ମ ବେଟିଣ। ତ ମୟୂରକେ କହେଲେ, ହଁ, ହଁ। ତ ମାଇ ମୟୂର, ଆମକୁ ସନ୍ତାନ କେନ୍ତା କରି ହେବା ଯେ, ସେଥିର୍ କିଛି ବିଚାର ଗୋଟେ କରିଦିଅ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ରାମଚନ୍ଦ୍ର ବଏଲେ ଯେ, କାଁ ବଏଲେ? ଏର୍ରା ମୟୂରଟା ଯଦି ଆଗ ଆଡ଼େ ନାଚୁଥିବା, ଯେତେବେଲେ କି କଲା ମେଘ ଘୁଟିଥିବା, ଆଚ୍ଛା, ଆଚ୍ଛା। ବଏଲେ ଏର୍ରା ମୟୂରଟା ଆଗ ଆଡ଼େ ଯାଉଥିବା, ହଁ। ବଏଲେ ପଛ୍ ଆଡ଼େ ସେ ମାଇ ମୟୂରଟା ଯାଉଥିବା। ଯାଉଥିବେ। ଯାଉଥିବା, ଆର୍ ସେ ଏର୍ରା ମୟୂର ତାଙ୍କର ବ୍ରହ୍ମଟା ଯଦି ପଡ଼ିଯାଏ, ହଁ, ହଁ। ପଡ଼ିଯିବା ବଏଲେ ମାଇ ମୟୂରଟା ବେଟି କରି ଖାଏସେ। ଖାଇବେ। ବେଟି କରି ଯଦି ଖାଇବେ, ହଁ। ସେମାନେ ଗର୍ଭବାସ ଯାଏସନ୍। ବାସ ଯିବେ। ଗର୍ଭବାସ ଯାଇକରି, ଆଚ୍ଛା। ସେମାନେ ଅଣ୍ଡା ଦେସନ୍। ଆଚ୍ଛା। ଯେ ଅଣ୍ଡା ଦେସନ୍ ଯେ ମୟୂର ମାନେ କେବେ ସେ କୁକୁଡ଼ା ଏନ୍ତା ନାଇଁ ଉଷମା। ଆଚ୍ଛା। କାଣା ସେ କରସନ୍? କେନ୍ତା କରସନ୍? କେନ୍ତା କରସନ୍? ମୟୂର ମାନେ କେନ୍ତା କରସନ୍? ହଁ। ଅଣ୍ଡା ଯଦି ତଲେ ଅଛେ, ହଁ। ବଏଲେ ଉପରେ ବସସନ୍, ଉପରେ। ହଏ। ଓହୋ। ଅଣ୍ଡା ଯଦି ତଲେ ଅଛେ, ମୟୂର ଉପରେ ବସବା। ଉପରେ ବସବା, ତାର ଛାଇଟା ଯଦି ସେ ଅଣ୍ଡା ନେ ପଡ଼ବା, ପଡ଼ବା। ବଏଲେ ଛୁଆ ଜନ୍ମ କରବେ। ଆଚ୍ଛା, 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 ଆଚ୍ଛା। ହେ। ହଁ। ଖାଇବୁ ବ୍ରହ୍ମ ବେଟିଣ ରେ ସଜନୀ, ଖାଇବୁ ବ୍ରହ୍ମ ବେଟିଣ। ଏଇଟା କେନ୍ ପୁରାଣେ ପ୍ରମାଣ ଅଛେ? କେନ୍ ପୁରାଣେ ପ୍ରମାଣ ଅଛେ? ଆଗୋ ଯଦି ଅବିଶ୍ୱାସ ଲାଗୁଛି ଭାଇ, ଶିବ ପୁରାଣକୁ ଦେଖିବ ଯାଇ। ଆଚ୍ଛା, ଆଚ୍ଛା। ଆଗୋ ଶିବ ପୁରାଣକୁ ଦେଖିବ ଯାଇ। ଆଗୋ 11 ଅଧିଆ 22 ପୃଷ୍ଠା। ଆଚ୍ଛା, ଆଚ୍ଛା। 11 ଅଧିଆ 22 ପୃଷ୍ଠା। ହଁ, ହଁ। ଭୀମେଶ୍ୱରଙ୍କର ରଚନା ପ୍ରାଣ ଧନ। ଭୀମେଶ୍ୱରଙ୍କର ରଚନା। ଭୀମେଶ୍ୱରଙ୍କର ରଚନା ପ୍ରାଣ ଧନ ଗୋ, ଭୀମେଶ୍ୱରଙ୍କର ରଚନା। ହେଲା କେ ତୁମେ ଯେନ୍ ପ୍ରଶ୍ନଟା ପଚରିଥିଲ? ମୁଇଁ ନାଇଁ ପଚରାବା। ହଁ। ସେ ଆଜ୍ଞା ପଚରେ ଥିଲାଟା ହେଲା। ଆଜ୍ଞା ପଚରେ ଥିଲା। ମତେ କାଁ ଆଦରି ହଉଛ ମନେ? ହଁ। ମାମୁଁ। କେତେ ଅଧ୍ୟାୟ, କେତେ ପୃଷ୍ଠା ସେମାନେ ପଚରେ ଥିଲେ କାଁ?